ກຽດນີ້ສະໜາມ ກຽດພິມົນບານເທີມອນ ມັນພໍ ຫຼືມັນແມ່ນ. ສະບາຍດີ ສະຫວັດດີ ພີ່ໆ FC ຝັ່ງໄທ ແລ້ວກໍຝັ່ງລາວເນາະ, ຍິນດີຕ້ອນຮັບເຂົ້າສູ່ຊ່ອງເກັດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວເນາະ ພີ່ໆ FC. ເຊິ່ງມື້ນີ້ສາວເກັດແກ້ວໄປເລື່ອນເຫັນຄລິບວິດີໂອໜຶ່ງເນາະ ພີ່ໆ FC ເຊິ່ງແບບໜຸ່ມຂະເໝນກັບສາວຂະເໝນເນາະ, ທັງໆທີ່ເພິ່ນແບບຫາເງິນຢູ່ໃນໄທເນາະ ພີ່ໆ FC ຫາເງິນຢູ່ໃນປະເທດໄທນັ້ນເອງເນາະ, ຂາຍຂອງຢູ່ໃນປະເທດໄທ ຂາຍລູກຊີ້ນບໍ ຫຼືວ່າອີ່ຫຍັງປະມານນີ້ເນາະ ພີ່ໆ FC. ແຕ່ເປັນຫຍັງເພິ່ນຕ້ອງເຮັດແນວນີ້ເນາະ ພີ່ໆ FC ໄປຢຽບເງິນແບັງ 20 ຂອງເງິນໄທ ພະເຈົ້າຢູ່ຫົວຂອງໄທເນາະ ໄປຢຽບໄປຢ່ຳແນວນັ້ນເນາະ ພີ່ໆ FC. ເຖິງວ່າປະເທດໃດກະຢ່າ ບໍ່ຄວນເຮັດແບບນີ້ກັບເງິນເນາະ ພີ່ໆ FC ເນາະ. ຈະບໍ່ເວົ້າຫຼາຍເນາະ ພີ່ໆ FC ໃຫ້ພາບບັນລະຍາຍ, ດຽວເຮົາໄປຕິດຕາມຮັບຊົມວິດີໂອກັນເລີຍເນາະ ພີ່ໆ FC. ເຊິ່ງແບບມັນບໍ່ເປັນການດີນະ ພີ່ໆ FC ໄປຈູດເງິນເນາະ ໄປຈູດເພື່ອຫຍັງ? ເຈົ້າໄປຢູ່ເມືອງໄທ ເຈົ້າກໍຍັງຫາເງິນນີ້ຕົວະ. ເວົ້າແລ້ວໃຈຂຶ້ນເນາະ ພີ່ໆ FC. ໄມ່ຊອບປະເທດໄທ ແຕ່ຫາເງິນຢູ່ປະເທດໄທ ໂອ້ໂຫ ສະຕິເນາະ. ເປັນຫຍັງເນາະ ຈຶ່ງແບບ ໃບອື່ນເພິ່ນບໍ່ເຮັດ ເພິ່ນເຮັດແຕ່ແບັງ 20 ເນາະ ພີ່ໆ FC ເພິ່ນບໍ່ເຮັດ ເພິ່ນເຮັດແຕ່ແບັງອັນ 20 ນັ້ນເນາະ ງົງເລີຍເນາະ. ງົງມາກເນາະ ພີ່ໆ FC ຄືແບບ ທຳໄປໄດ້ໄງອະ? ເປັນຕາໝາກກອກເນາະ ໃສ່ເນາະ ພີ່ໆ FC. ໂອ້ຍ ໂອ້ຍ ໂອ້ຍ. ຄືແບບ ເປັນຫຍັງ? ງົງມາກ. ໂອ້ ແມ່ນຫຍັງຕ້ອງກ່ຽວອັນນີ້ແບບນີ້? ເງິນໄມ່ມີຄຸນຄ່າ ຫຼືວ່າອີ່ຫຍັງເນາະ ພີ່ໆ FC ຄືເຮັດໄດ້ຈັ່ງຊີ້ເນາະ? ຢາກດັງຫວາ ຫຼືວ່າອີ່ຫຍັງເນາະ ພີ່ໆ FC? ອັນນິ້ວມືຫັ້ນກໍຕັດຖິ້ມຊະບໍ່ເນາະ? ສາວລາວມຶນແທນລະໄດ໋ນີ້ນະ. ປັນຕາໝູນແຮງເນາະ ພີ່ໆ FC ຄືແບບເຮັດໄດ້ແນວໃດ. ອັນນີ້ກໍເປັນຜູ້ຍິງອີກດ້ວຍເນາະ ລົມພັດມາ ໂອ້ຍ ບໍ່ໄດ້ໃຈເນາະ ອັນນີ້ກໍໄດ້ ແຮງມຶນຢູ່ນີ້ ພີ່ໆ FC. ເຂົາໄມ່ໃຊ້ ເຂົາກໍບໍ່ຕ້ອງແບບມາແບບນີ້ເນາະ ເຂົາບໍ່ຢາກໃຊ້ແລ້ວກໍບໍ່ຕ້ອງມາເຮັດແນວນີ້ກໍໄດ້. ເຊິ່ງເພິ່ນຈະຂຽນບອກວ່າເນາະ ພີ່ໆ FC ຊາຍອົງນີ້ຢູ່ຂຸມທີ 32 ເບາະ ແລ້ວກໍຄອມເມັນອີກບອກວ່າ ໄມ່ມີໃຄຈະ ອີ່ຫຍັງເກາະ ປັດຢູ່ໄໝ ໄກເກີນ ດຽວຈະຈ່າຍຄ່າປັບໃຫ້ເນາະ ພີ່ໆ FC. ແລ້ວກໍຄອມເມັນອີກໜຶ່ງເຂົ້າມາວ່າ ຢູ່ໃນໄທເຫລອ? ແລ້ວກໍມີອີກຫຼາຍໆຄອມເມັນເນາະ ພີ່ໆ FC ເພິ່ນຈະຂຽນເຂົ້າມາ ແຮງງານບ້ານ ແລ້ວແຄ່ມັນເຊືອກເພງນີ້ກໍແບບຫຼາຍໆເລີຍເນາະ ຂາຍລູກຊິ້ນເບາະເນາະ ພີ່ໆ FC ເພິ່ນຈະບອກວ່າຂາຍລູກຊິ້ນໄມ່ແປກ. ຄືແບບຫຼາຍໆຄອມເມັນເນາະ ບາງຄອມເມັນສາວເກັດແກ້ວກໍບໍ່ອອກເລີຍ ພີ່ໆ FC ອ່ານໃຫ້ຟັງໜ້ອຍເນາະ ເບິ່ງເດີ ພີ່ໆ FC ແຕ່ລະຄອມເມັນນະ ຄືແບບ ໂອ້ໂຫ ໄປຈັດການໃຫ້ໜ່ອຍ ອະໄລທຳໄມເນາະ ຄືມັນເກີນໄປແລ້ວ ກົດໝາຍຕ້ອງຈັດການແລ້ວລະ ຄະດີຕົວຢ່າງເລີຍຄ່ະ ພິກັດໃຫ້ໜ່ອຍ. ໂອ້ໂຫ ກາດກຽນມາກ ຄືແບບຫຼາຍໆຄອມເມັນເນາະ ພີ່ໆ FC ໂອ້ໂຫ ພີ່ໆ FC ເນາະ ປາດ ເພິ່ນເຮັດດ້ວຍຫຍັງເນາະ ຄັນບໍ່ຢາກໃຊ້ ໄປຫາເງິນຢູ່ບ້ານປະເທດໄທເຮັດຫຍັງ? ສະຕິເດີບ່າວ ເຈົ້າບໍ່ຢາກໃຊ້ເງິນໄທ ເຈົ້າກໍເມືອບ້ານເຈົ້າ. ອັນນີ້ໄປຂາຍຂອງຢູ່ໃນປະເທດໄທເນາະ ແລ້ວສິ່ງທີ່ເພິ່ນເລືອກກໍຄືເປັນເງິນແບັງ 20 ເນາະ. ໃບອື່ນເພິ່ນກໍບໍ່ໄດ້ເຮັດເນາະ ມີແຕ່ເຮັດກັບແບັງ 20 ເປັນຫຍັງເນາະ ພີ່ໆ FC ຄືແບບເຮັດໄດ້ເຮັດດີ ລວຍປານນັ້ນວ່າຊະ. ຄັນລວຍປານນັ້ນກໍແບ່ງມາໃຫ້ສາວເກັດແກ້ວມາໃຊ້ແດ່ເດີເງິນນະ ຢ່າໄປຈູດແນວນັ້ນໄດ໋ ຊ່ອຍເຫຼືອຄົນນີ້ຍັງໄດ້ບຸນບໍ່ເນາະ ໃຜກໍໄປຈູດຖິ້ມເນາະ. ບໍ່ມັກເມືອງໄທກະໜີກັບບ້ານຕົວເອງ ໄປຢູ່ບ້ານຕົວເອງຊະເນາະ ຈະໄປເຮັດຫຍັງ ບໍ່ວ່າແຕ່ປະເທດໃດເນາະ ເງິນບໍ່ຄວນເຮັດແນວນັ້ນເນາະ ພີ່ໆ FC ເປັນເງິນພະເຈົ້າຢູ່ຫົວຂອງເມືອງໄທ ເຈົ້າບໍ່ຄວນເຮັດແບບນີ້ເນາະ ເຮັດເພື່ອຫຍັງເນາະ ພີ່ໆ FC. ແລ້ວຄລິບນີ້ກໍເປັນຄລິບໜຸ່ມ ແລ້ວກໍມີສາວຂະເໝນເນາະ ພີ່ໆ FC ທີ່ເຮັດແບບນີ້ເນາະ ແລ້ວມີຄລິບໜຶ່ງທີ່ບອກວ່າເປັນຂອງຄົນລາວ ບໍ່ແມ່ນເນາະ ອັນນີ້ແມ່ນຄົນລາວເນາະ. ສາວເກັດແກ້ວໄປເຫັນຄລິບໜຶ່ງ ເພາະວ່າຄົນລາວຄືແບບເຫັນຫຼາຍໆຄລິບ ມີແຕ່ເພິ່ນໃສ່ແບບຂອງຂະເໝນນັ້ນເອງເນາະ ພີ່ໆ FC ຄືແບບເພິ່ນເອົາລົງໄປເນາະ ພີ່ໆ FC ເພິ່ນເຮັດເພື່ອຫຍັງເນາະ ພີ່ໆ FC ເນາະ. ຖ້າຫາກພີ່ໆ FC ແບບມີຄວາມຄິດເຫັນຈັ່ງໃດກໍບອກສາວເກັດແກ້ວໄດ້ ຄອມເມັນໄດ້ເນາະ ພີ່ໆ FC. ຂອບອົກຂອບໃຈວ່າທີ່ຕາມຮັບຊົມຄລິບວິດີໂອເນາະ ເວົ້າແລ້ວກໍສາວເກັດແກ້ວກໍແບບມຶນໄປນຳເນາະ ພີ່ໆ FC.